ଜୀବନ ବଲବାଟା ମିଲସି ମାମୁଁ, ପଇସା ବଲବାଟା ନାଇଁ ମିଲେ। ନାଇଁ ପୁତା, କେନ୍ କହେବୁ ଏନ୍ତା ଜିନିଷ୍। ଆଜ୍ଞା। ହେ କି ନି? ଭରିତା, ଭରିତା। ତମେ ଭରିତା। ଆଜ୍ଞା ସାର୍। କର୍ତ୍ତା ଆଜ୍ଞା ବୋଲବୁ ଆର୍ କାଣା? ଉପସ୍ଥିତ ଦୂର ଦୂରାନ୍ତରୁ ଆସିଥିବା ମୋର କଳାପ୍ରେମୀ ବନ୍ଧୁଗଣ, ଆଜି ଏହି ଶୁଭ ଅନ୍ନପ୍ରାଶନ ଅବସରରେ ଶ୍ରୀଯୁକ୍ତ ଦଣ୍ଡରତ୍ନ ରମାକାନ୍ତ ବିଶି ଆମ ଏହି ବାଲିପଟାରେ କଳା ପ୍ରଦର୍ଶନ କରିବା ପାଇଁ ସମ୍ମତି ଦେଇଥିବାରୁ ଆମ ଗ୍ରାମବାସୀ ତରଫରୁ ଆମେ ତାଙ୍କୁ ଅଶେଷ ଅଶେଷ ଧନ୍ୟବାଦ ଅର୍ପଣ କରୁଛୁ। ଏବଂ ଆପଣମାନଙ୍କୁ ମୋର ନିବେଦନ ଯେ ଆପଣମାନେ ନୀରବତା ରକ୍ଷା କରି, ଶାନ୍ତି ଶୃଙ୍ଖଳା ରକ୍ଷା କରି ତାଙ୍କର କଳା ଦର୍ଶନ କରନ୍ତୁ ଏବଂ ଶ୍ରବଣ କରନ୍ତୁ ଏବଂ ତାଙ୍କ କଳାକୁ ଉପଭୋଗ କରିବା ପାଇଁ ମୁଁ ଆପଣମାନଙ୍କୁ ଶତ ଶତ ବିନମ୍ର ନିବେଦନ କରୁଛି। ଧନ୍ୟବାଦ। ମାମୁଁ ଗୋ। ଓ ପୁତା। ଏ ମାମୁଁ, ଶୁନ୍, ଶୁନ୍, ଶୁନ୍। ଶୁନା ଆଗେ ବି। ହେ ତତେ କହିଦେଉଛେ ନା ମୋର। ଆରେ ନା କହ ବୋଲି ହଏ ଗୋ। ଓଏ ହୋଏ। ଏ ଗେହ୍ଲା କହୁଛ ଗୋ ବାରମ୍ବାର। ଇ ନାଇଁ ପାସିରି ପାର ହଏ ଗୋ ମାମୁଁ ନାଟା ମୋର। ଏ ମାମୁଁ, ଶୁନ୍, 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 ତତେ କହିଦେଉଛେ ନା ମୋର। ନା କହ ବୋଲି ହଏ ଗୋ, ଏ ଗେହ୍ଲା କହୁଛ ଗୋ ବାରମ୍ବାର। ନାଇଁ ପାସିରି ପାର ହଏ ଗୋ ମାମୁଁ ନାଟା ମୋର। ନାଇଁ ପାସିରି ପାର ହଏ ଗୋ ମାମୁଁ ନାଟା ମୋର। ସ୍ୱାମୀ ବୋଲି ନାମ ମୋହର, ଚିନ୍ତାଗୁଡ଼ା ନେ ମୋର୍ ଘର। ସ୍ୱାମୀ ବୋଲି ନାମ ମୋହର ଗୋ, ଚିନ୍ତାଗୁଡ଼ା ନେ ମୋର୍ ଘର। ପାସିରି ପାର ହଏ ଗୋ ମାମୁଁ ନାଟା ମୋର। ନାଇଁ ପାସିରି ପାର ହଏ ଗୋ ମାମୁଁ ନାଟା ମୋର। ଏହେ, ଲହର ଲଗେ ମିର୍ଚା ଯୋଗେ ଭଏଁସାରେ ନିମ। ହଏ, ହଏ, ହଏ। ଏ ଲହର ଲଗେ ମିର୍ଚା ଯୋଗେ ଭଏଁସାରେ ନିମ। ହଁ ତ। ଏ ତୁମର ମଣିମାନକେ ଘେନି ଦେସି। ସତେ କେଁ? ଏ କୁସା ଜିନି ଦୁଇ ପଇସା କୁସା ଜାନି ଅନେ। ଏ କୁସା ଜିନି ଦୁଇ ପଇସା କୁସା ଜାନି ଅନେ। ହଏ, ହଏ। ଏ ମା, ତମକୁନୁରୁ ଥିଲେ ରେ ନନୀ। ହଁ। ଆମର ଇ ବାଲିପଟାର ଜଣେ। କେ ଗୋ? ଏ ମା, ସେ ଶୁକ୍ରୁର ବାପା। ମା, କେନ୍ଟା? ଆମର ପେଣ୍ଟି କ୍ୱାର୍ଟର ଘରେ ଆର୍ କାଁ ବୋଲୁଛନ୍? କାଣା କହୁଛନ୍? ଏ ଆମର, ଦେଖ ବାବୁ, ହଁ। ଏ ଆମର ଆରେ ଗାଁର ସାର୍ ପୁଅ। ହଁ। ଆରେ ଆମର ଘର ଲଗା ନାଇଁ ନୁରତେ ଗୋ। ଏ କାଇଁ ବୋଲେ ନେ ମୋର୍ କାମ ଅଛେ ଗୋ, ବେଲେ ମୁଇଁ ଟିକେ କଚା କଚା, କଚା କଚା, କଚା କଚା ଶୋଇଥିନି। କଚା କଚା ଶୋଇଥିଲ? ତମର ବଡ଼ଟାକେ ଥି ଦିଅ, ଆସ ଦେଖେଇ ଦଉଛେ। ଥି ଦିଅ ଗୋ। ଓ, ମୋର୍ ଜରୁରୀ କାମ ଅଛେ, ଚାଲ ପୁତା। ହି କାହିଁ ଗଲା ଗୋ ଏଟା ମୋର? ଆଗୋ, ସାର୍ ବା, ଠିଆ ଉଠ ତ। ଛିଡ଼େଇ ଦେଲା। ଏ ଦେଖ, ଏଇଟା ମୋ ଘର। I love you ପାରିବ। ହଁ? I love you. କାଁ ବୋଲମି? I love you. I love you. କାଁ ଛାଡ଼ିଦେଲୁ? ହଁ, ଦୁଇ ଲୋକ୍ ସେଲଫି ହଁ, ସେଲଫି। ଫଟୋଟେ ଘିଚି ହଁ। ମାମୁଁ ଗା। ବୋଇଲେ, ଆଜ୍ଞା, ତମର ହିରୋ, ନମସ୍କାର ଦାଦା। ସେଟା ତମର ହିରୋଇନ କେ? ମତେ ଭଲ ପାଇସ କି ନି ଗୋ? ହଁ, ନାଇଁ, ତମକୁ ଭଲ ପାଇଛେଁ। କେନା ତ ମୋର୍ ଜିନିଷ। ହଁ, ହଁ, ହଁ। ଜାନତା, ଜାନତା। ହି କଲେ କଲେ କହି ଦେଲ ମତେ ସେଦିନେ। ସପନେ ସପନେ ସପୁନୁଛେ ମୁଇଁ ସପନେ। କଲେ କଲେ କହି ଦେଲ ମତେ ସେଦିନେ। ସପନେ ସପନେ ସପୁନୁଛେ ମୁଇଁ ସପନେ। ଏ ମାମୁଁ ଶୁନ୍ ଶୁନ୍ ଶୁନ୍, ତତେ କହି ଦେଉଛେ ନା ମୋର, ନା କହ ବୋଲି ହୁଏ ଗୋ, ଗେହ୍ଲା କହୁଛେ ଗୋ ବାରମ୍ବାର। ନାଇଁ ପାସୋରି ପାର ହୁଏ ଗୋ ମାମୁଁ ନାଁଟା ମୋର। ନାଇଁ ପାସୋରି ପାର ହୁଏ ଗୋ ମାମୁଁ ନାଁଟା ମୋର। ମାମୁଁ, ହେଲା କି? କାଣା ହେବା? ମୋର୍ ନାଁ ଗାଁ? ଏ ମା, ତମର ନାଁ ଗାଁ ସବୁ ହେଲା ବୋଇଲେ? ହଁ। ଇହାଦେ ରହେଲା ହେ ତମର ଚାଲି ଚଲନ। ଚାଲି ଚଲନ ବେଲେ କେନ୍ତା? ହେ ତମର ଏଲା ଗଲା କଥା। ମା, ହେ କଥା ବି ଶୁନବ? ସେ କଥା ଫେର କହବାର। ସତେ ହେ? ମାମୁଁ ଗୋ, ହଁ। ଯେ ତମର ସାନଟା କେନ୍ତା ଅଛି ଯେ ଗୋ? କେ ଜାନେ ପୁତା, ହେଟା କେ ତ ନେ। ଦେଖି ଦେଖନି। କୁଦୁମ ସେ କରୁଛେ କି କୁଦୁମ ସେ କରୁଛେ। ହଏ ଗୋ, ଧୀରା ଧୀରା ବାଇରି ନନି। ଆସଇ ଚାଲି ଧୀରା ଧୀରା ବାଇରି ନନି। କାବା ହେଇଯିବା ହୋ। ଏ ମା, ପିନ୍ ଦେ, ପିନ୍। ହଏ ଗୋ ଧୀରା ଧୀରା ବାଇରି ନନି। ଆସଇ ଚାଲି ଧୀରା ଧୀରା ବାଇରି ନନି। ଏ ମା ଧୀରା ଧୀରା ବାଇରି ନନି। ଆସଇ ଚାଲି ଧୀରା ଧୀରା ବାଇରି ନନି। କାଟିନେ ମୋର୍ ଗଜ ମୁକୁତା, କୁସାନେ ମୋର୍ ଲବଙ୍ଗ ଲତା। କାଟିନେ ମୋର୍ ଗଜ